ତ କଂସ ନେଇକରି ଯେତେବେଳେ ଦର୍ପଣ ଶିଲାରେ, ସଖା, ହଁ। ଦେବକୀର ଷଡ଼ପୁତ୍ରକେ ଦର୍ପଣ ଶିଲାରେ ମାରିଥିଲା। ବାସ୍। କିନ୍ତୁ ବିଜୁଳି କନ୍ୟାକେ ନେଇକରି କଂସ ବ୍ରହ୍ମଶିଲାରେ କଚାଡ଼ିଥିଲା। ସେ ବ୍ରହ୍ମଶିଲାରେ ଯେତେବେଳେ କଚାଡୁଥିଲା, ହଁ। ସ୍ୱର୍ଗକେ ଉଡ଼ିଗଲେ ରେ କଂସ। ତୁଇ ଯାହାକେ ମାରୁଛୁ, ସେ ଗୋପପୁରେ ଯାଇକରି ବଢ଼ଲାନ। ବଢୁଛେ ଦେବା ତତେ ବଲ। ଇ କଥା କହିଦେଇକରି କଂସକେ ସେ କାଳୀ ଗୋପପୁରକେ କୃଷ୍ଣଙ୍କର ପାଶେ ହାଜର। ହାଜର। କୃଷ୍ଣକେ କହେଲା, କୃଷ୍ଣ, ତୁଇ ତ ମତେ କହିଥିଲୁ ଯେ ସବୁଦିନେ ରକ୍ତ ବଳି ଦେମି ବୋଲି। ବେଶ। ଆଜିର ଦିନୁ ତୁଇ ମତେ ଦେ ଖାଇମି, ନାଇଁ ହେଲେ ମୁଇଁ ଭୁକେ ହେଇଗଲି ନ ବଏଲା କାଳୀ। ହଁ। ତେଣୁ କରି କୃଷ୍ଣ କେନ୍ତା କଲେ? କେନ୍ତା କଲେ? ଆରେ ସେଥିପାଇଁ ମୁହିଁ ଅଷ୍ଟମଲ୍ଲ ମାରି କଂସ ରାଜାକେ ମାରିଲି। ସେଥିପାଇଁ ମୁହିଁ ଅଷ୍ଟମଲ୍ଲ ମାରି କଂସ ରାଜାକେ ମାରିଲି। ସେତିକି ରକ୍ତରେ ତୃପ୍ତ ନ ହୋଇଲା, ମଠାରେ କଲା ମର୍ଦଲି। ସେତିକି ରକ୍ତରେ ତୃପ୍ତ ନ ହୋଇଲା, ମଠାରେ କଲା ଅର୍ଦଲି। ସଖା, ତ ଅଷ୍ଟମଲ୍ଲକେ ମାଇଲେ, କଂସକେ ବି ମାଇଲେ। ବେଶ। ସେତ୍କିରେ ବି କାଳୀ ସନ୍ତୁଷ୍ଟ ନି ହେଲା। ଆଚ୍ଛା। ତ କୃଷ୍ଣକେ କହୁଛେ, ରେ କୃଷ୍ଣ, ହଁ। ମତେ ସବୁଦିନ ରକ୍ତ ପିଇବାକେ ଦେମି ବୋଇଲୁ। ହଁ। ଆର୍ ତୁଇ ମୋର୍ ପେଟ୍ ବି ନି ପୁରେଇ ପାରୁଛୁ। ବେଶ। ତୁଇ ଏଡ଼େ ନିର୍ଦ୍ଦୟା। ଏତେ ନିର୍ଦ୍ଦୟା। ଇଥିର୍ ଲାଗି ତୋତେ ଭଗବାନ ବୋଲିକରି ସମସ୍ତେ ଜଗତରେ କହୁଛନ୍। ହଁ। ତୁଇ ତ୍ରିବାର ସତ୍ୟ କଲୁ ଆର୍ ମତେ ରକ୍ତ ଟିକେ ଖାଇବାକେ ଦେଇ ନି ପାରୁଛୁ। ହଁ। କୃଷ୍ଣ କେନ୍ତା କଲେ? କେନ୍ତା କଲେ? ଆରେ ମହାଭାରତ ଯୁଦ୍ଧ ଆରମ୍ଭ କଲି। ମହାଭାରତ ଯୁଦ୍ଧ ଆରମ୍ଭ କଲି। ବାବୁ ରକ୍ତ ପିଇ ତୃପ୍ତ ନ ହେଲା କାଳୀ ହୋ, ମଥୁରାରେ ଜନମ ହେଲି। ସଖା, ମହାଭାରତ ଯୁଦ୍ଧ କଲେ କୃଷ୍ଣ। ହଁ। କିଳି କିଲା ନାଦ କରି କରି ଚଣ୍ଡୀ ଚାମୁଣ୍ଡା ରକ୍ତ ପିଇଗଲେ। ବାସ୍। ସେତ୍କିରେ ବି କାଳୀ ସନ୍ତୁଷ୍ଟ ନି ହେଲା। ବାବୁ। କୃଷ୍ଣକେ କହୁଛେ, କୃଷ୍ଣ, ହଁ। ଇ ମହାଭାରତ ଯୁଦ୍ଧରେ ବି ମୋର୍ ପେଟ୍ ନି ପୁରେଇ ପାରଲୁ। ବେଶ। ଆର୍ ଯଦି ଅଛେ ବୋଲେ ମତେ ରକ୍ତ ଖାଇବାକେ ଦେ। ମୁଇଁ ଖାଲି ରକ୍ତ ଖାଇମି ବୋଲଛେ ଏଇଟା। ତେଣୁ କରି କୃଷ୍ଣ କେନ୍ତା କଲେ? କେନ୍ତା କଲେ? ଆରେ ସେଥିପାଇଁ ମୁହିଁ କୋକୁଆ ଭୟରେ ମୋର୍ ଯଦୁବଂଶକେ ମାରିଲି। ସେଥିପାଇଁ ମୁହିଁ କୋକୁଆ ଭୟରେ ଯଦୁବଂଶକେ ମାରିଲି। ଯଦୁବଂଶ ମାରି ଶିଆଳି ଲତାରେ ଆନନ୍ଦେ ଶୟନ କଲି। ଯଦୁବଂଶ ମାରି ଶିଆଳି ଲତାରେ ଆନନ୍ଦେ ଶୟନ କଲି। ସଖା, ତ ଯଦୁବଂଶକେ ବି ବିନାଶ କରିଦେଲେ। ହଁ, ହଁ। କିଲିକିଲା ନାଦ କରିକିରି ସାନ୍ତଣା ବନରେ କାଳୀ ରକ୍ତ ପିଇଲା। କାଳୀ ସେତ୍କିରେ ବି ସନ୍ତୁଷ୍ଟ ନାଇଁ ହେଲା। ଆଚ୍ଛା। କୃଷ୍ଣକେ କହୁଛେ, କୃଷ୍ଣ, ହଁ, ହଁ। ଇ ତୋର ଭଲିଆ ମହାପାପୀ ବିଶ୍ୱ ବ୍ରହ୍ମାଣ୍ଡେ ନାଇନ। ହଁ। ଆର୍ ତୋର ରକ୍ତ ନି ପିଇଲେ ମୁଇଁ କେବେ ସ୍ୱର୍ଗକେ ନି ଯାଏ। ଆଚ୍ଛା। ତୁଇ ସତ୍ୟ ଯୁଗେ ନରସିଂହ ରୂପ ହେଲୁ, ହଁ। ହିରଣ୍ୟାକ୍ଷକେ ଚିରଲୁ। ହଁ। ତ୍ରେତୟାରେ ରାମଚନ୍ଦ୍ରର ଅବତାରେ ରାବଣକେ ବିନାଶ କଲୁ। ବେଶ। ଇ ଦ୍ୱାପର ଯୁଗରେ ମହାଭାରତ ଯୁଦ୍ଧ କଲୁ, ଅଷ୍ଟମଲ୍ଲକେ ମାରିଲୁ, ଇ ତୋର ବଂଶକେ ବି ମାରିଦେଲୁ। ତୋର ରକ୍ତ ନି ପିଇଲେ ମୁଇଁ କେବେ ସ୍ୱର୍ଗକେ ନି ଯାଏ ବଏଲା। ସଖା, ତ ରାମଚନ୍ଦ୍ର ଲୁଚିକରି ବାଲିକେ ମାରିଥିଲେ। ହଁ। ତାର ପୁତ୍ର ଅଙ୍ଗଦ କହିଥିଲା। କାଁ ବୋଲିଥିଲା? ଇ ଅଭାଗା ଆର୍ ପିତାଙ୍କର ଋଣ କେଭେ ସୁଝି ନି ପାରେ। ଅନ୍ତର୍ଯ୍ୟାମୀ ପ୍ରଭୁ ଯଦି ମୋର୍ ପିତାକେ ହତ୍ୟା କରିଛନ୍, ହଁ। ମୁଇଁ ଆର୍ ସୁଝି ପାରମି? ତ ରାମଚନ୍ଦ୍ର ତାହାକେ କହିଥିଲେ, ରେ ଅଙ୍ଗଦ, ହଁ। ଦ୍ୱାପର ଯୁଗର ଜାରା ଶବର ରୂପେ ଜନ୍ମ ହେବୁ, ଆର୍ ମୋର୍ ବାମ ପାଦରେ ଶରବିଦ୍ଧ କରବୁ। ବାସ୍। ସେଇ କାଳରେ ମୋର୍ ପ୍ରାଣ ଛାଡ଼ିକରି ପଲେଇ ଯିବା ପିଣ୍ଡରୁ। ସଖା, ତେଣୁକରି ଜାରା ଶବର କେନ୍ତା କଲା? କେନ୍ତା କଲା? ଆରେ ଜାରା ଶବର ଶର ଯେ ମାରି ଦେଲା। ବାବୁ ରକ୍ତ ପିଇ ତୃପ୍ତ ନ ହେଲା କାଳୀ ହୋ, ମଥୁରାରେ ଜନମ ହେଲି। କୃଷ୍ଣଙ୍କର ରକ୍ତ ପିଇକରି ବି କାଳୀ ସନ୍ତୁଷ୍ଟ ନାଇଁ ହେଲା। ବେଶ। କୃଷ୍ଣକେ କହୁଛେ, ହଁ। କୃଷ୍ଣ, ହଁ। ମୁଇଁ ତୋର ରକ୍ତ ପିଇକରି ବି ଶାନ୍ତି ନି ହେଲି। ବାଃ ଗୋ। ହେଲେ କଳିଯୁଗ ଯେତେବେଲେ ପଲେଇ ଆସଲାନ, ହଁ। ମତେ କେନ୍ତା କରି କଳିଯୁଗେ ରକ୍ତ ଦେବୁ ଯେ କହ। ଆଚ୍ଛା। ତ କୃଷ୍ଣ 18 ଦିନ ପର୍ଯ୍ୟନ୍ତ ଯୁଦ୍ଧ କରମି ବୋଲିଥିଲେ। ମହାଭାରତ ଯୁଦ୍ଧ। ହଁ। କିନ୍ତୁ 17 ଦିନ ଗୁଟେ ବେଳରେ ସାରିଦେଲେ। 17 ଦିନ ବେଲେ। ଆର୍ ଗୁଟେ ବେଲ ରଖିଦେଲେ। ରଖିଦେଇଛନ୍। ତ କୃଷ୍ଣ କହିଲେ କାଳୀକେ, ହଁ। ତୁଇ ଇ ପ୍ରତ୍ୟେକ ଗ୍ରାମରେ ଇଷ୍ଟ ଦେବତା ରୂପେ ଜନ୍ମ ହେବୁ। ହଁ। ଆର୍ ସେ ସମୟରେ କଳିଯୁଗେ ତୁଇ ଗୁଟେ ବେଲ ରକ୍ତ ପିଇବୁ। ବାଃ ଗୋ। ସଖା, ତେଣୁକରି ଗୁଟେ ବେଲରେ ମହାଭାରତ ଯୁଦ୍ଧ ହେବା। ହଁ। ଆର୍ ଇ ପୃଥିବୀଟା ଧ୍ୱଂସ ହେଇଯିବା। ଆରେ କେ? ଇଟା ଏତ୍କିରେ ଥାଉ। ହଁ। ତ ମହାଭାରତ ଯୁଦ୍ଧ, ହଁ। କେନ୍ତା କରି କଳିଯୁଗେ ହେବା ଯେ ଆର୍ ଥରେକେ ବୁଝିଦେମା। ଆଜ୍ଞା ଦୁଇଟା ପ୍ରଶ୍ନ କରିଛନ୍। ହଁ। ଆଜ୍ଞାଙ୍କର ପ୍ରଶ୍ନ ଆଘ କହେମା। ହଁ। ତ ଯୁଧିଷ୍ଠିର ଦେବକେ କାହିଁ କାଁ ପାପ କରିଥିଲେ ଯେ ବିରାଟ ରାଜା ପଶା କାଠି ମାରିଥିଲା? ହଁ। ସଖା, କେନ୍ତା ହେଇଛେ ଜାନିଛୁ? କାଁ ହେଇଛେ? ଆରେ କୁନ୍ତୀ ଦେବୀ ପୁଣି ଧର୍ମକୁ ସୁମରିରେ ଯୁଧିଷ୍ଠିର ଦେବ ପାଇଲେ। ବାବୁରେ, କୁନ୍ତୀ ଦେବୀ ପୁଣି ଧର୍ମକୁ ସୁମରି ଯୁଧିଷ୍ଠିର ଦେବ ପାଇଲେ। କୁନ୍ତୀ ଗୁଟେ ଜପାମାଳି ପାଇଥିଲେ, ଦୁର୍ବାସା ଋଷି ତାହାକେ ଦେଇଥିଲେ। ବାଗୋ। ଇ ମାଳି ସାହାଯ୍ୟରେ ତୁଇ ପତ୍ର ଶଯ୍ୟା କରିକରି ଯାହାକେ ଡାକବୁ, ହଁ। ସେ ଶୂନ୍ୟରୁ ତୋର ପାସକେ ଆସବାର, ତୋର ସାଙ୍ଗେ ଆସିକରି ହାଜର ହେବା। ରତି କ୍ରୀଡ଼ା କରବା। ବାଗୋ। ତେଣୁକରି କୁନ୍ତୀ କେନ୍ତା କଲେ? ହଁ, ହଁ। ଆରେ ଦୁର୍ବାସାଙ୍କ ମନ୍ତ୍ର ବଳେ କୁନ୍ତୀ ଦେବୀରେ ଧର୍ମକୁ ଯେ ସୁମରିଲେ। ଆରେ ଧର୍ମଙ୍କର ରସୁ ଆରା ଯୁଧିଷ୍ଠିର ଦେବ। ଆରେ ଧର୍ମଙ୍କର ରସୁ ଯୁଧିଷ୍ଠିର ଯେ ଦେବ। ଆର୍ ସେ କାଳେ ଜନମ ହେଲେ ଦ୍ୱାପରରେ। ବଡ଼ ଶାନ୍ତ ଶୀଳ ହେଲେ। ତ ଯୁଧିଷ୍ଠିର ଦେବ ଶାନ୍ତ ଶିଷ୍ଟ ରୂପରେ ଜନ୍ମ ହେଲେ। ହଁ। ଚାଟି ପଟେ ବି ଦେହେ ରଙ୍ଗି ଗଲେ, ହାତେ ଧରିକରି ଠେଲେଇ ଦଉଛନ୍। କାହିଁ ମାରମି ବୋଲି। କାହିଁ ମାରମି ବୋଲି। ଓଏ! ସଖା, ହଁ। ତ ଭୀମ ଦିନେ କେନ୍ତା କଲେ ଜାନିଛୁ? କେନ୍ତା କଲେ ଭୀମ? ଭୀମର ଭଲିଆ ଠେଟିଆ ତ ବ୍ରହ୍ମାଣ୍ଡେ ନାଇନ। ଆଚ୍ଛା। ଭୀମର ଭଲିଆ ଦୁଷ୍ଟ ବିଶ୍ୱ ବ୍ରହ୍ମାଣ୍ଡେ ନାଇନ। ଆଚ୍ଛା। ସେ କେନ୍ତା କରିଥିଲା? ସେ ବେଙ୍ଗ ପଟେ ଯେତେବେଲେ ଗୁଟେ ବେଙ୍ଗୁଲି ଆସୁଥିଲା, ହଁ। ସେ ବେଙ୍ଗକେ ଯେତେବେଲେ ମାରମି ବଏଲା, ବେଶ। କିଏ ଇଟା? କିଏ? ଭୀମ। ଭୀମ। ହଁ। ଯୁଧିଷ୍ଠିର ଦେବ ଚିନ୍ତାରେ ପଡ଼ିଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ତ ଯଦି ବଡ଼ ପଥରଟେ ଯଦି ମାରିଦେବା, ଇ ବେଙ୍ଗ ତ ମରିଯିବା। ବେଚକି ଯିବା ବୋଲୁଥିବେ। ମୁଇଁ ଗୁଟେ ଗୁଢ଼ିଟେ ମାରିଦେସି, ତାର ଦିହେଁ ଯଦି ବାଜିଦେବା, ପଲେଇ ଯିବା। ହଁ। ତ ଛୁଟିଆ ଗୁଢ଼ିଟେ ମାରିଦେଲେ। ଆଚ୍ଛା। ଯେତେବେଲେ ଛୁଟିଆ ଗୁଢ଼ିଟେ ମାରିଦେଲେ, ହଁ। ବାବୁରେ, ସେ ବେଙ୍ଗର ମୂର୍ଦ୍ଧନ ଫାଟି ଆଜ୍ଞା ଛାଡ଼ିଲା ଜୀବନ। ଆଜ୍ଞା, ସେହି ପାପ ଲାଗିଥିଲା ଯୁଧିଷ୍ଠିରକୁ ପୁଣ। ସଖା, ତ ସେ ବେଙ୍ଗକେ ଯେତେବେଲେ ଗୁଢ଼ିଟେ ମାରି ଦେଇଛନ୍, ଯୁଧିଷ୍ଠିର ଦେବ, ବେଙ୍ଗର ମଥାରେ ବାଜିଗଲା। ଏ ବାହୋ। ତ ଇ ମୂର୍ଦ୍ଧନା ଫାଟିକରି ତାର ପିଣ୍ଡରୁ ପ୍ରାଣ ଛାଡ଼ିକରି ବେଙ୍ଗର ପଲେଇଗଲା। ଆଚ୍ଛା। ସେ ପାପ ଟିକେ ଯୁଧିଷ୍ଠିର ଦେବକେ ଲାଗିଥିଲା। ହଁ, ହଁ। ଆରେ ତେଣୁ କରି ବିରାଟରେ ତାକୁ ପଶା କାଠି ମାରି ଆର ଅଭିଶାପ ବିରାଟ ଯେ ଦେଲା ମୁକ୍ତି କରି। ଇଟା କେନ୍ ବହିର କଥା? କେନ୍ ବହିରେ ଅଛେ? ଆଜ୍ଞା, ଅବିଶ୍ୱାସ ଥିଲା ଦେଖ ସେ ବିରାଟ ପର୍ବ। ହଉରେ! ଆଜ୍ଞା, ଅବିଶ୍ୱାସ ଥିଲା ଦେଖ ସେ ବିରାଟ ପର୍ବ। ଆଜ୍ଞା, ବିରାଟ ପର୍ବର କଥା କି ଚାଣ୍ଡାଳର ଭାବ। ଖଖା, ତ ଆର୍ ଗୁଟେ ପ୍ରଶ୍ନ ରହେଲା ଆଜ୍ଞାକର। ହଏ, ହଏ। କେନ୍ ପ୍ରଶ୍ନ? କେନ୍ଟା? ତ ଭୀମ ଭୋଇ ସନ୍ତ କବି ମାର୍ ଗର୍ଭରୁ ଜନ୍ମ ନେଇ ହେଇକରି, ହଁ, ତ ପଦ୍ମ ପୁଷ୍ପରେ କେନ୍ତା କରି ଜନ୍ମ? କେନ୍ତା କରି ଜନ୍ମ ହେଲେ ଯେ କହ ରେ ବୁଆ। ତ କହିଦେମା। ହଏ। ଏ ଦିନେ ନାଇଁ ଭଜିଲୁ ରାମର ନାମ। ସଖା, ତ ଇ କଲି ଯୁଗ କେନ୍ତା ବତରେ ଅତ୍ୟାଚାର ହେଇଯାଉଛେ ଜାନିଛୁ? ଏକବାରି ରେ ବୁଆ କେଚକେଚା ହେଇଗଲା ନ। ଭୀମ ଭୋଇ ସନ୍ତ କବି ଭଜନ ବାଲାରେ ପଦେ ଲେଖି ଦେଇଛନ୍। କାଣା ଲେଖ?